ᱳᱰᱤᱥᱟ ᱥᱚᱨᱠᱟᱨ ᱯᱟᱥᱴᱟ ᱠᱷᱚᱱ ᱪᱟᱹᱞᱩ ᱟᱠᱟᱱ ᱠᱷᱟᱛᱟ ᱠᱷᱚᱛᱤᱭᱟᱱ ᱥᱚᱝᱥᱳᱫᱷᱚᱱ ᱵᱤᱨᱳᱫᱷ ᱨᱮ ᱦᱤᱡᱩᱜ ᱠᱟᱱ 5 ᱡᱩᱱ ᱦᱤᱞᱚᱜ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱨᱮ ᱥᱟᱯᱲᱟᱣ ᱮᱱᱟ ᱢᱟᱨᱟᱝ ᱨᱟᱞᱤ᱾ ᱪᱟᱞᱟᱣᱮᱱ 10 ᱯᱷᱮᱵᱽᱨᱩᱣᱟᱨᱤ ᱦᱤᱞᱚᱜ ᱨᱟᱡᱚᱥᱣᱚ ᱵᱤᱵᱷᱟᱜᱽ ᱨᱮᱭᱟᱜ ᱪᱤᱴᱷᱤ ᱱᱚᱢᱵᱚᱨ 6562 ᱦᱚᱛᱮᱛᱮ ᱳᱰᱤᱥᱟ ᱥᱚᱨᱠᱟᱨ ᱯᱟᱥᱴᱟ ᱠᱷᱚᱱ ᱢᱤᱫ ᱥᱟᱨᱠᱩᱞᱮᱥᱚᱱ ᱡᱟᱹᱨᱤ ᱟᱠᱟᱱᱟ, ᱡᱟᱦᱟᱸ ᱨᱮᱫᱚ ᱳᱰᱤᱥᱟ ᱨᱮ ᱡᱟᱦᱟᱸ ᱛᱤᱱᱟᱹᱜ ᱠᱷᱟᱛᱟ ᱠᱷᱚᱛᱤᱭᱟᱱ ᱢᱮᱱᱟᱜᱼᱟ, ᱠᱷᱟᱱᱟ 2 ᱥᱚᱝᱥᱳᱫᱷᱚᱱ ᱱᱤᱛᱚᱜ ᱡᱳᱨᱥᱟᱨ ᱨᱮ ᱪᱟᱹᱞᱩ ᱟᱠᱟᱱᱟ᱾ ᱢᱮᱱᱫᱚ ᱡᱟᱦᱟᱸ ᱛᱤᱱᱟᱹᱜ ᱦᱚᱲ ᱠᱷᱟᱛᱟ ᱠᱷᱚᱛᱤᱭᱟᱱ ᱨᱮ ᱟᱠᱚᱣᱟᱜ ᱧᱩᱛᱩᱢ ᱛᱟᱦᱮᱸ ᱠᱟᱱᱟ, ᱩᱱᱠᱩ ᱡᱩᱫᱤ ᱠᱚ ᱜᱚᱡ ᱜᱩᱨ ᱟᱠᱟᱱ ᱠᱷᱟᱱ, ᱟᱠᱚᱨᱤᱱ ᱦᱚᱯᱚᱱ ᱟᱨ ᱦᱚᱯᱚᱱ ᱮᱨᱟᱣᱟᱜ ᱧᱩᱛᱩᱢ ᱨᱮ ᱠᱷᱟᱛᱟ ᱠᱷᱚᱛᱤᱭᱟᱱ ᱥᱚᱝᱥᱳᱫᱷᱚᱱ ᱪᱟᱹᱞᱩ ᱟᱠᱟᱱᱟ᱾ ᱢᱮᱱᱠᱷᱟᱱ ᱚᱱᱟ ᱠᱷᱟᱛᱟ ᱠᱷᱚᱛᱤᱭᱟᱱ ᱥᱚᱝᱥᱳᱫᱷᱚᱱ 1956 ᱨᱮ ᱦᱤᱱᱫᱩ ᱩᱛᱛᱚᱨᱟᱫᱷᱤᱠᱟᱨᱤ ᱟᱭᱤᱱ ᱵᱟᱝᱢᱟ ᱦᱤᱱᱫᱩ ᱮᱠᱴ ᱦᱤᱥᱟᱹᱵ ᱛᱮ ᱪᱟᱹᱞᱩ ᱟᱠᱟᱱᱟ, ᱡᱟᱦᱟᱸ ᱫᱚ ᱟᱹᱫᱤᱵᱟᱹᱥᱤ ᱯᱚᱨᱚᱢᱯᱚᱨᱟ ᱵᱤᱨᱳᱫᱷ ᱨᱮ ᱪᱟᱹᱞᱩᱜ ᱠᱟᱱᱟ ᱟᱨ ᱟᱹᱫᱤᱵᱟᱹᱥᱤ ᱠᱚᱫᱚ ᱟᱠᱚᱣᱟᱜ ᱨᱩᱰᱷᱤ ᱟᱨ ᱯᱨᱚᱛᱷᱟ ᱡᱟᱦᱟᱸ ᱢᱮᱱᱟᱜᱼᱟ, ᱚᱱᱟᱜᱮ ᱟᱹᱭᱤᱱ ᱢᱮᱱᱛᱮ ᱥᱚᱝᱵᱤᱫᱷᱟᱱ ᱨᱮ ᱴᱷᱟᱹᱣᱠᱟᱹ ᱟᱠᱟᱱ ᱨᱮᱦᱚᱸ, ᱩᱰᱤᱥᱟ ᱥᱚᱨᱠᱟᱨ ᱨᱤᱱ ᱯᱨᱚᱥᱟᱥᱚᱱ ᱚᱱᱟ ᱠᱚ ᱵᱟᱝ ᱠᱚ ᱢᱟᱱᱟᱣ ᱵᱟᱛᱟᱣᱮᱫᱼᱟ᱾ ᱡᱟᱦᱟᱸ ᱥᱚᱝᱥᱳᱫᱷᱚᱱ ᱪᱟᱹᱞᱩ ᱟᱠᱟᱱᱟ, ᱚᱸᱰᱮ ᱵᱟᱲᱟᱭᱚᱜ ᱠᱟᱱᱟ ᱡᱮ ᱡᱟᱦᱟᱸ ᱛᱤᱱᱟᱹᱜ ᱢᱤᱥᱨᱟ ᱠᱚ, ᱡᱟᱦᱟᱸᱭ ᱠᱚ ᱱᱤᱛᱚᱜ ᱠᱚ ᱜᱚᱡ ᱜᱩᱨ ᱟᱠᱟᱱᱟ, ᱩᱱᱠᱩ ᱨᱤᱱ ᱦᱚᱯᱚᱱ ᱠᱚ ᱧᱩᱛᱩᱢ ᱨᱮᱦᱚᱸ ᱯᱟᱴᱟ ᱨᱮ ᱵᱟᱝᱢᱟ ᱠᱷᱟᱛᱟ ᱠᱷᱚᱛᱤᱭᱟᱱ ᱨᱮ ᱧᱩᱛᱩᱢ ᱨᱟᱠᱟᱵ ᱦᱩᱭᱩᱜ ᱠᱟᱱᱟ᱾ ᱢᱮᱱᱠᱷᱟᱱ ᱚᱱᱟ ᱪᱤᱴᱷᱤ 6562 10 ᱯᱷᱮᱵᱽᱨᱩᱣᱟᱨᱤ ᱡᱟᱦᱟᱸ ᱨᱟᱡᱚᱥᱣᱚ ᱵᱤᱵᱷᱟᱜᱽ ᱠᱷᱚᱱ ᱥᱟᱨᱠᱩᱞᱮᱥᱚᱱ ᱟᱠᱟᱱᱟ, ᱚᱸᱰᱮ ᱵᱩᱴᱟᱹ ᱵᱩᱴᱟᱹ 42 ᱱᱚᱢᱵᱚᱨ ᱯᱚᱭᱮᱱᱴ ᱨᱮ ᱚᱞ ᱟᱠᱟᱱᱟ ᱡᱮ ᱨᱩᱰᱷᱤ ᱯᱨᱚᱛᱷᱟ ᱦᱤᱥᱟᱹᱵ ᱛᱮ ᱟᱹᱫᱤᱵᱟᱹᱥᱤ ᱠᱚᱫᱚ ᱟᱠᱚᱣᱟᱜ ᱩᱛᱛᱚᱨᱟᱫᱷᱤᱠᱟᱨᱤ ᱵᱟᱝᱢᱟ ᱟᱠᱚᱨᱤᱱ ᱜᱟᱬᱟ ᱠᱚ ᱚᱠᱟ ᱞᱮᱠᱟ ᱠᱷᱟᱛᱟ ᱠᱷᱚᱛᱤᱭᱟᱱ ᱨᱮᱠᱚ ᱫᱚᱦᱚ ᱠᱚᱣᱟ, ᱚᱱᱟ ᱫᱚ ᱟᱠᱚᱣᱟᱜ ᱟᱹᱱ ᱵᱟᱝᱢᱟ ᱨᱩᱰᱷᱤ ᱯᱨᱚᱛᱷᱟ ᱦᱤᱥᱟᱹᱵ ᱛᱮᱜᱮ ᱠᱚ ᱵᱟᱪᱷᱟᱣ ᱠᱚᱣᱟ ᱢᱮᱱᱛᱮ᱾ ᱢᱮᱱᱠᱷᱟᱱ ᱳᱰᱤᱥᱟ ᱥᱚᱨᱠᱟᱨ ᱵᱟᱝᱢᱟ ᱯᱷᱤᱯᱛᱷ ᱥᱤᱰᱩᱞ ᱮᱨᱤᱭᱟ ᱨᱮ ᱡᱟᱦᱟᱸ ᱛᱤᱱᱟᱹᱜ ᱯᱨᱚᱥᱟᱥᱚᱱ ᱢᱮᱱᱟᱜ ᱠᱚᱣᱟ, ᱩᱱᱠᱩ ᱚᱱᱟ ᱵᱟᱝ ᱠᱚ ᱯᱟᱞᱚᱱᱮᱜᱼᱟ, ᱡᱟᱦᱟᱸ ᱠᱷᱟᱹᱛᱤᱨ ᱛᱮ ᱢᱤᱥᱨᱟ ᱠᱚ ᱪᱮ ᱟᱠᱚᱨᱤᱱ ᱦᱚᱯᱚᱱ ᱠᱚ ᱮᱢᱟᱱ ᱠᱚᱣᱟᱜ ᱧᱩᱛᱩᱢ ᱡᱩᱫᱤ ᱠᱷᱟᱛᱟ ᱠᱷᱚᱛᱤᱭᱟᱱ ᱨᱮ ᱛᱟᱦᱮᱱᱟ, ᱮᱱᱠᱷᱟᱱ ᱛᱟᱭᱚᱢ ᱵᱤᱫᱟᱹᱞ ᱛᱮ ᱵᱚᱭᱦᱟ ᱢᱤᱥᱨᱟ ᱵᱟᱝᱢᱟ ᱢᱟᱢᱚ ᱵᱷᱚᱬᱡᱟ ᱵᱷᱤᱛᱨᱤ ᱨᱮ ᱮᱴᱠᱮᱴᱚᱬᱮ ᱥᱤᱨᱡᱟᱹᱜᱼᱟ ᱢᱮᱱᱛᱮ ᱟᱥᱚᱝᱠᱟ ᱠᱟᱛᱮᱫ ᱦᱤᱡᱩᱜ ᱠᱟᱱ 5 ᱡᱩᱱ ᱦᱤᱞᱚᱜ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱨᱮ ᱢᱟᱨᱟᱝ ᱢᱤᱪᱷᱤᱞ ᱠᱚ ᱥᱟᱯᱲᱟᱣᱟ ᱢᱮᱱᱛᱮ ᱟᱹᱫᱤᱵᱟᱹᱥᱤ ᱥᱩᱨᱚᱠᱠᱷᱟ ᱢᱚᱧᱪᱚ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱨᱤᱱ ᱟᱹᱜᱩᱣᱟᱹᱱ ᱠᱚᱠᱚ ᱞᱟᱹᱭ ᱦᱚᱪᱚ ᱟᱠᱟᱫᱼᱟ᱾ ᱟᱹᱫᱤᱵᱟᱹᱥᱤ ᱥᱩᱨᱚᱠᱠᱷᱟ ᱢᱚᱧᱪᱚ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱨᱤᱱ ᱟᱹᱜᱩᱣᱟᱹᱱ ᱠᱚᱠᱚ ᱢᱮᱱ ᱦᱚᱪᱚ ᱟᱠᱟᱫᱼᱟ, ᱥᱮᱛᱟᱜ 8 ᱴᱟᱲᱟᱝ ᱠᱷᱚᱱ ᱨᱩᱜᱽᱰᱤ ᱵᱮᱰᱟ ᱨᱮᱭᱟᱜ ᱩᱞ ᱵᱩᱴᱟᱹ ᱠᱷᱚᱱ ᱢᱤᱫ ᱢᱤᱪᱷᱤᱞ ᱚᱰᱚᱠᱚᱜᱼᱟ, ᱡᱟᱦᱟᱸ ᱢᱤᱪᱷᱤᱞ ᱫᱚ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱛᱚᱥᱤᱞ ᱚᱯᱷᱤᱥ ᱫᱷᱟᱹᱨᱤᱡ ᱦᱤᱡᱩᱜᱼᱟ, ᱡᱟᱦᱟᱸ ᱨᱮ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱛᱚᱥᱤᱞᱫᱟᱨ ᱠᱮ ᱢᱮᱢᱳᱨᱟᱱᱰᱟᱢ ᱠᱚ ᱮᱢᱟᱭᱟ᱾ ᱚᱱᱟ ᱫᱚ ᱨᱟᱡᱽᱡᱚᱯᱟᱲ, ᱨᱟᱥᱴᱨᱚᱯᱚᱛᱤ ᱟᱨ ᱢᱩᱠᱷᱭᱚᱢᱚᱱᱛᱨᱤ ᱴᱷᱮᱱ ᱥᱮᱱᱚᱜᱼᱟ᱾ ᱟᱨ ᱚᱱᱟ ᱢᱤᱪᱷᱤᱞ ᱨᱮ ᱥᱟᱱᱟᱢ ᱟᱹᱫᱤᱵᱟᱹᱥᱤ ᱵᱚᱭᱦᱟ ᱠᱚ ᱥᱮᱞᱮᱫ ᱠᱟᱛᱮᱫ ᱟᱠᱚᱣᱟᱜ ᱦᱚᱠ ᱟᱹᱭᱫᱟᱹᱨᱤ ᱨᱮᱭᱟᱜ ᱠᱚ ᱨᱚᱲᱟ ᱪᱮ ᱞᱟᱹᱭ ᱠᱚ ᱥᱚᱫᱚᱨᱟ ᱢᱮᱱᱛᱮ ᱟᱹᱫᱤᱵᱟᱹᱥᱤ ᱥᱩᱨᱚᱠᱠᱷᱟ ᱢᱚᱧᱪᱚ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱨᱤᱱ ᱟᱹᱜᱩᱣᱟᱹᱱ ᱠᱚᱠᱚ ᱞᱟᱹᱭ ᱦᱚᱪᱚ ᱟᱠᱟᱫᱼᱟ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱡᱷᱚᱞᱚᱠ ᱜᱮᱵᱚ ᱧᱮᱞ ᱞᱮᱜᱮ᱾ କ୍ରାନ୍ତିକାରୀ ଭାଇ ଓ ଭଉଣୀମାନଙ୍କୁ ମୁଁ ଆଡଭୋକେଟ ଗଣେଶ୍ୱର ଗାଗରାଇ ତରଫରୁ ଉଲଗୁଲାନ ଜୋହାର, ଜୟ ଭୀମ, ଜୟ ବିର୍ସା। ଆପଣମାନେ ଜାଣିଛନ୍ତି, ଓଡ଼ିଶା ସରକାରଙ୍କ ଦ୍ୱାରା ଚିଠି ସଂଖ୍ୟା 6562/RDM ତାରିଖ 18 ଫେବୃଆରୀ 2025 ରିକ ଏକ ନୋଟିଫିକେସନ ବାହାର କରିଛନ୍ତି, ଯାହାଦ୍ୱାରା ବର୍ତ୍ତମାନ ଓଡ଼ିଶାରେ ଥିବା ସମସ୍ତ ଖାତା ଖତିଆନର ଖାନା 2 ସଂଶୋଧନ ଅଗ୍ରଗତିରେ ଆରମ୍ଭ ହୋଇଯାଇଛି। ଏହି ସଂଶୋଧନ ଯାହାକି ହିନ୍ଦୁ ଉତ୍ତରାଧିକାରୀ ଆଇନ 1956 ଅନୁଯାୟୀ ତ୍ୱରାନ୍ୱିତ ହେଉଅଛି। ଅତଏବ ଅନୁସୂଚିତ ଅଞ୍ଚଳରେ ଥିବା ଶାସନ ପ୍ରଶାସନ ବିରୋଧ ଅନ୍ତର୍ନିହିତ ଅଟେ। ଏହା କେବଳ ଏତିକି ନୁହେଁ, ଆଦିବାସୀଙ୍କ ପାଇଁ ସୁରକ୍ଷା ନିମନ୍ତେ, ଆଦିବାସୀଙ୍କର ସେଫଗାର୍ଡ ନିମନ୍ତେ ଉଦ୍ଦିଷ୍ଟିତ ଥିବା ସମ୍ବିଧାନର ଅନୁଚ୍ଛେଦ ତଥା ରୂଢ଼ିଗତ ଶାସନ ବ୍ୟବସ୍ଥାକୁ ଧୂଳିସାତ କରାଯାଉଅଛି। ଫଳସ୍ୱରୂପ ଆସନ୍ତା ଦିନରେ ଭାଇ ଭାଇ ମଧ୍ୟରେ, ଭାଇ ଭଉଣୀ ମଧ୍ୟରେ, ମାମୁଁ ବଳଞ୍ଜା ମଧ୍ୟରେ ଖରାପ ସମ୍ପର୍କ ସୃଷ୍ଟି ହୋଇ ଥାନା, କୋର୍ଟ କଚେରୀର ଚକ୍କର ମାରିବାକୁ ପଡ଼ିବ, ସେଥିରେ ଷଡ଼ଯନ୍ତ୍ର ନାହିଁ। କେବଳ ଭାଇ ଭଉଣୀ, ମାମୁଁ ବଳଞ୍ଜା ଭିତରେ ସମ୍ପର୍କ ତିକ୍ତ କରିବା ତାହା ନୁହେଁ, ଏହା ଆଦିବାସୀଙ୍କ ଜମିକୁ ହଡ଼ପ କରିବାର ଏକ ଷଡ଼ଯନ୍ତ୍ର ଚାଲିଛି କହିଲେ ଅତ୍ୟୁକ୍ତ ହେବ ନାହିଁ। ଏଣୁ ଉକ୍ତ ପ୍ରକ୍ରିୟାକୁ ସ୍ଥଗିତ କରିବା ପାଇଁ ନୋଟିଫିକେସନ ନମ୍ବର 6562/2025ରେ ଥିବା ପଏଣ୍ଟ ନମ୍ବର 42 ଅନୁଯାୟୀ ଆଦିବାସୀଙ୍କ ଉତ୍ତରାଧିକାରୀ ନିରୂପଣ କିପରି କରାଯାଇପାରିବ ଏବଂ ରୂଢ଼ି ପରମ୍ପରା ଅନୁଯାୟୀ ଜମିକୁ କିପରି ସେଟେଲ କରାଯିବ, ତା ଓଡ଼ିଶା ସରକାରଙ୍କର ସାର୍କୁଲାରରେ କ୍ଲିଅର ଭାବରେ ଉଲ୍ଲେଖ କରାଯାଇଛି। କିନ୍ତୁ ଦୁଃଖର ବିଷୟ, ଆମେ ଯାହା ଦେଖିବାକୁ ପାଉଛେ, ରାଜସ୍ୱ ବିଭାଗ ଏଇ ସାର୍କୁଲାରର ନୋଟିଫିକେସନରେ ଯେଉଁ ପଏଣ୍ଟ ଗୁଡାକୁ ଉଲ୍ଲେଖ କରାଯାଇଛି, ତାକୁ ଫଲୋ କରୁନାହାନ୍ତି, ଯାହା ଆଇନ ଅନୁଯାୟୀ ଅପରାଧ ଅଟେ। ହିନ୍ଦୁ ସକ୍ସେସନ ଆକ୍ଟକୁ ବାଦ ଦେଇ ଆଦିବାସୀଙ୍କର ନିଜସ୍ୱ ଯେଉଁ ତାଙ୍କର ସ୍ୱୟଂ ଶାସିତ ବା ରୂଢ଼ି ପରମ୍ପରାଗତ ଯେଉଁ ଆଇନ ଅନୁସାରେ ସେମାନେ ନିଜ ନିଜ ଅନୁସାରେ ଜମିକୁ କିପରି ସେଟେଲ କରିବେ, ତା ବାସ୍ତବରେ ପଏଣ୍ଟ ନମ୍ବର 42 ଉକ୍ତ ଚିଠି ନମ୍ବରରେ ମେନସନ କରାଯାଇଅଛି। କିନ୍ତୁ ଆରଆଇ କିମ୍ବା ଉପରୋକ୍ତ ଯେଉଁ ପ୍ରଶାସନ ଅଧିକାରୀ ଚିଠିକୁ ବେଖିଆଲ କରିକି ଆଦିବାସୀଙ୍କର ରୂଢ଼ି ପରମ୍ପରାକୁ ଛାଡ଼ି ସେମାନେ ମୁଖ୍ୟ ରୂପରେ ହିନ୍ଦୁ ସକ୍ସେସନ ଆକ୍ଟକୁ ଜୋର ଜବରଦସ୍ତ ଲଦି ଦିଆଯାଇ ଆଦିବାସୀଙ୍କର ହକ୍ ଅଧିକାରକୁ କ୍ଷୁଣ୍ଣ କରାଯାଉଅଛି। ଏଣୁ ଏଇ ଯୋଉ ଆଦିବାସୀଙ୍କର ଜମିକୁ କିପରି ନନ୍ ଆଦିବାସୀଙ୍କ ପାଖରେ ବିକ୍ରି କରିବେ, ତା ମଧ୍ୟ ଏହା ଷଡ଼ଯନ୍ତ୍ର ବୋଲି ଆମେ କହିପାରିବା। ଏହିପରି ଯୋଉ ପାଞ୍ଚ ଗୋଟି ଦାବିକୁ ନେଇକି ଆସନ୍ତା 5 ଜୁନ 2025 ତାରିଖ ତଥା ଗୁରୁବାର ଦିନ ରୁଗୁଡ଼ିବେଡ଼ା ପଡ଼ିଆରୁ ଏକ ରାଲି ବାହାରି ଠାକୁରମୁଣ୍ଡା ତହସିଲ କାର୍ଯ୍ୟାଳୟରେ ବିରୋଧ ପ୍ରଦର୍ଶନ କରାଯିବ। ଏହି ରାଲିରେ ଠାକୁରମୁଣ୍ଡା ଅଞ୍ଚଳର ସମସ୍ତ ସାଧାରଣ ଭାଇ ଓ ଭଉଣୀମାନଙ୍କୁ ଅନୁରୋଧ କରୁଅଛି କି ଏହି ଉକ୍ତ ରାଲିକୁ ସାଫଲ୍ୟମଣ୍ଡିତ କରିବା ପାଇଁ ଆପଣମାନଙ୍କର ବ୍ୟକ୍ତିଗତ ଭାବରେ ସାହାଯ୍ୟ ଓ ସହଯୋଗ ଅତ୍ୟନ୍ତ ଜରୁରୀ ଅଟେ। ଏଣୁ ପୁନର୍ବାର ମୁଁ ଆପଣମାନଙ୍କୁ ଅନୁରୋଧ କରୁଅଛି, ଆସନ୍ତା 5 ଜୁନ୍ 2025 ତଥା ଗୁରୁବାର ଦିନ ଯେଉଁ ମହାରାଲିର ଆୟୋଜନ କରାଯାଇଅଛି, ଏହି ମହାରାଲିରେ ଆପଣମାନେ ନିଜକୁ ସହଭାଗୀ ହେଇ ନିଜର ଅଧିକାର ବା ନିଜର ରୂଢ଼ିଗତ ଶାସନ ପରମ୍ପରାକୁ ବଜାୟ ରଖିବେ ବା ବଜାୟ ରଖିବାରେ ସହଯୋଗ କରିବା ହେବେ।